ဟိုကျမ်းမာကြီးကကောင်းတဲ့ချက်မကောင်းတဲ့ချက်ဘူးဘာလို့ဆိုနှလုံးရောဂါပဲမှာကောင်းရင်လဲလည်းလန်းဆန်းဆန်းမကောင်းတဲ့အခါကျတော့အဲ့ရထဲမှာလဲနေတာအဲ့လိုပါတိတ်ပြီးတော့လည်းတူတူတောင်တောင်တော့စိတ်မရှိဘူးပေါ့မင်းကဟုတ်ကဲ့ဘလောက်လောက်ကြာဒီမှာပြန်ပြီးတော့ကောင်းပါအဲ့ဒါနှစ်ပတ်လောက်ကြာတယ်အဲ့ရတယ်လင်းနှစ်ပတ်လောက်ကြာရဲ့အခုဒီတစ်ခေါက်ကတော့တစ်ပတ်လောက်ပဲဟိုလည်းဖြစ်တာပေါ့ဖေးပြန်စားသူတို့ဆရာဝန်ကဆရာဝန်သွားပြတဲ့ခါကျဆရာဝန်ကလိုအပ်တဲ့ဆေးတွေဒီဆေးတွေကဖြတ်ထားလို့မရဘူးဒါကအများအန်းသွားရမယ်ဆေးတွေအခုလေးအဲ့ဒါဝယ်တော့ပေးပါကာကြရရင်လည်းကုလထောင်ပတ်သံမရှိတဲ့ခါကျတော့သမီးရဲ့ဈေးဝယ်တော့ဖို့ဆိုတာအခက်အခဲကြီးတယ်လေ။အဲကြောင့်ဟိုချိုးချံခြေသားရဲ့အနေနဲ့ဒါအဲ့လိုဈေးမဝယ်မစောက်ဖြစ်တာများပါဘူး။ဒါပေမဲ့ကုယောဂါပူဆိုးလာတဲ့အနေဒါဖြစ်လာတာ။အဲတော့ကောင်းတဲ့အခုချိန်မှာကောင်းတဲ့ချက်မကောင်းကြ။ကောင်းတော့လဲလမ်းလျှောက်သွားနေတာ။အမကောင်းပြန်တော့လဲအေးရတဲ့လဲပေါ့။ဒါပဲရှိတယ်။နှလုံးစရအလိုဆွဲတော့မှာစီးဦးအစီအစဉ်လို့ဖြစ်တယ်အဲ့လိုဖြစ်နေတယ်အဲ့လိုဖြစ်နေဟိုအခုဒီကြားထဲမှာဒါအခုငွေလေးရတဲ့အခါကျတော့ဒါဆေးဝယ်ပြီးတော့ပြန်တော့အောင်ပါပေါ့ဘာလို့တော့ချိုးဆိုရင်အခုအမှန်တိုင်းပြောတာပါဥရောအနေနဲ့ငွေကြေးတဲ့ချမ်းသာတယ်မဟုတ်ပါဘူးဒါဟိုတလောကဆိုရင်ရှိစုမရှိဘူးအကုန်လုံးရောင်းချပြီးတော့ဒါဆေးကုလိုက်တာအပြန်ကောင်းလာတော့ဘယ်လောက်လောက်ကုန်လဲနှစ်သိန်းကျော်လောက်ကုန်သွားတယ်နှစ်သိန်းကျော်လောက်ကုန်သွားတယ်အိမ်မှာမဝေးရသေးတဲ့ပစိုးတွေပါအကုန်ပါသွားတော့ပေါ့အဲ့နှလုံးအတွက်ကိုတွေ့လိုက်တယ်အဲ့နှလုံးပဲရှိတယ်နှလုံးရောဂါပဲရှိတယ်တွေးတွေးရတယ်နှလုံးသီးကျုံမရှိဘူးအဲ့ဒါလေးတစ်ချက်ခံသွားတာလေအဲ့နှလုံးကတော့လုံးခဲ့တဲ့10နှစ်ကျော်တော့တည်းကနှလုံးရောဂါစပြီးဖြစ်တယ်။အဲယောဂါအတွက်ကြတော့ပုံမှန်အဲ့လိုဆရာဝန်ညွှန်ကြားထားတဲ့ဈေးမဝယ်ဖြစ်တယ်။မဝယ်ဖြစ်တာများအဲ့လိုတွေပလက်ထဲမှာပတ်သက်မရှိတာနဲ့အဲ့လိုပေါ့အဓိကတော့အိမ်မှာစားတောက်ဖို့နဲ့ဥစ္စာအဓိကဖြစ်နေတာဟုတ်။စားဝတ်နေရအဓိကဖြစ်နေတော့စားဖို့စောက်ဖို့အဓိကထားပြီးတော့အိမ်မှာဖြည့်ရှင်းရတာလေဒါတမနဲ့ဆိုရင်ဒါစံရှိလို့မရဘူးဆီရှိနေလို့လည်းမရဘူးလေဒါဒီမဲ့အာဟာရဖြစ်တဲ့ဥစ္စာလေးစားသုံးမင်းမှရမှာဟုတ်အဲဒါကြောင့်ဆရာဝန်ညွှန်ကြားတာဆရာရဲ့လို့ကျွန်တော်လည်းတတ်နိုင်တော့စားတော့ပါလေလို့ဆရာဝန်ကကောင်းပါလေသူစံသက်ခါလည်းမယူဘူးအခါရရင်စေကန်းသွားရင်အာဦးလူကြီးလားဒီတစ်ခါဘာမှတပြားမှမထည့်လာနဲ့အလကားကုပ်ပြီးတယ်ဆရာဝန်ကျေးဇူးပြန်ပါတယ်ဆရာဝန်ဒါလက်ရှိကဥကားမရရတာတော့ကြာပြီပေါ့နော်အဲ့ဒါကျမ်းမာလေးကျမ်းမာလေးနေတယ်လဲလေးပြန်ကောင်းလာတယ်ကားရိုက်ခေါ်ရင်ပါလိုက်သွားပါတယ်ဟိုတစ်ခါကဒီ COVID-19 မဖြစ်ခင်မှာဂံကောပါသွားတယ်အဲ့ဒါ၄ရက်ဖက်ရရသေးတယ်အဲ့မှာ23ရက်နေ့ကတီးတိမ်မှာကိုဗစ်လူနာတွေ့ရဆိုတာနဲ့နောက်အစည်းအရုံးကလည်းပြန်ခေါ်တာနဲ့အပြန်ချလာအဲ့ကတဝက်တစ်ပြက်ဆိုတော့တဝက်တစ်ပြက်တော့မဟုတ်ဘူး၄ရက်စားတော့ပဲရက်ရသေးတယ်အဲ့ဒါအခုဒါပြန်ပွင့်တဲ့ကာလကျမှဝါရိုက်ဖို့အဲ့ဂံကောမှာပဲသူကတည်ထားတာလည်းဂံကောမှာပဲစက်တင်နေရာလည်းအဲ့ဂံကောမှာပဲစောက်ထားတာအဲ့တော့အဲ့လိုပဲပြန်ဝါရမယ်သဘောမျိုးရှိပါအဲ့ဒါကဘာဘယ်သူတွေနဲ့လဲမင်းသမီးတွေအဲ့မှာမြင့်မြတ်နဲ့အဲ့ချိန်ကမင်းသမီးလည်းမလာသေးဘူးလေမင်းသမီးလည်းမလာသေးဇပုတ်ဆိုင်ရံလေးနဲ့အရင်ဆုံးအောင်စော်မင်းတို့အောင်ပိုင်းတို့အဲ့မှာဟိုသူတို့ပဲရိုက်ဖြစ်သွားတာသူတို့တောင်တရက်စာပဲရိုက်ဖြစ်ပြန်တဲ့ဥစ္စာတွေမရိုက်ဖြစ်ဘူးဒါဥရောဆိုတစ်ဆက်မှမရိုက်ခဲ့ရပြန်လာခဲ့ရနှလုံးရောဂါဆိုတော့အဲ့လိုပိုက်တင်ငန်းတွေပါရရတော့ဘယ်လိုအဆင်အပြေ
ဟိုအသက်60ကျော်သွားပြီဆိုတော့ဟိုဖိုက်တင်းကိုမထိုးတော့ဘူးလေမဆန်ဘယ်လောက်ပြီးပြီးမထိုးတော့အမောလည်းမခံနိုင်တော့ဘူးနောက်တော့မင်းသားလေးကြီးကလည်းပြန်တွက်ကြည့်ရင်မင်းသားလေးကငငယ်လေးများတယ်အဲ့တော့ဦးတို့အသက်ရွယ်နေသူတို့ကဟိုကလေးတွေကြတော့ဟောကိုယ့်အဖေအဖေရွယ်အာဦးလေးရွယ်ဆိုမထိုးကြအောင်မထိုးကျင်ကြတော့ဘူးသူတို့ဘယ်ကလည်းမှန်ပါလားအဲ့တော့ဦးတို့ကဒါလိုင်းတစ်လိုင်းကိုလူကျန်းလော
jamu, petui ganu, chandangi lu, tu tu bayar zalu, ah, kapi ayu, aduh ber, aduh aduh di belu malu. อะไรคุณรู้เปล่าเดี๋ยวนี้อะไรกายดาริยาจารุคุณเรียนรู้ว่าดาวเปลี่ยนเสียงดาวเดี๋ยวสามเดือนไม่ใช่อะไรไปไม่ได้เดี๋ยวถ้าจะคุณรู้ว่าอะไรบางอย่างนกูเรียกอ่ะอู้ว่ากูเอเวซ่าเวบุเอเวซ่าจัดจัดอ่ะซีซันท่าอะไรน่าบูโรเลวามาจุนบูโรอาลันบูโรละอาลันเสียละอ่ะเทลันละอ่ะอันยูเวมละอ่ะผิวเวมละ อะไรผิวเวมละอะไรตัวอะไรวันเสาร์วันเสาร์เดียวก็ซีซันท่าอะไรบ่เอเวซ่าอะไรอ่ะอ่ะตรงนั้นก็ยังอยู่เลยตาตรงนั้นก็ยังอ่ะสุดๆเปียกตรงนั้นละอยู่ประมาณนี้เนี่ยอ่ะจะเล่นวิวตรงนั้นเลยดูเที่ยวละไอ้ลูกจะยังอยู่เนาะยังจะมาอีกสุดเลยยังจะมาอ่ะสุดๆเปียกเนี่ยมูเล่กูเอวิวไอ้ลูกปงจะมีเสียอยู่เลยไอ้ลูกรู้อะไรไปเนี่ยแต่ชูสันนัลล่าส่วนเนี่ย ตัวใหญ่ๆจริงๆก็มันเนี่ยพี่ว่าจริงๆก็เวชศาสตร์ตัวช่วยตัวช่วยสันนิษฐานเลยเวชศาสตร์เจ้าเวชจ้าใช่ไหมศาสตร์เจ้าเนี่ยเส้นบีมันตายได้หมดอุลิแล้วแต่อินเลตเทลอ่ะว่าห้องนี้ทั้งหมดพี่ว่าตัวรู้ว่าใครว่าเทวดาหรอกูพาใครได้รู้ว่าเมื่อไหร่ตายได้เอาไม่บีมันตะขาเลยพิสูจน์เทวดาเลย แล้วดูดูเจ้าใครดันเนี่ยเจ้าเอ็บดีอ่ะอุตรดิโลกว่าเขาว่าเขาเลยรู้ละหมดเลยเนี่ยแต่ยุ่งเท่าหน้าเวลุจ้าว่าอุรุงเงี้ยรู้ว่าส่วนดาอุตะเกียงเมืองดานี่เนี่ยอาการเราอยากแก้บุญไอ้เจ้ามาไอ้ใจดาโตกีปีกไอ้เจ้าลูกใครเนี่ยไอ้ยังทราบอยู่นับไปส่งอุปชิชเนี่ยดูเจ้าใครทราบอุรุ มันมีเดียเยอะแล้วก็อุ้ยว่ากายมาป่าเนี่ยมีเงี้ยดูยังมีเงี้ยสูงอ่ะยังตีสองคนนู่นนู่นเลยเนี่ยลูกว่าอยู่เจียงบ่าอ่ะอุ้งจอยลูกจ้าเนาะที่ไปก็จะอุ้งจอยลูกจ้าเนาะเจียงอยู่มีลูกอยู่ฮัลโหลว่ะอ่ะดูจะยังอยู่ใจลูกอ่ะอุ้ยส่วนอ่ะยังไม่บวชเนี่ยที่ใจอยู่ที่การศึกษาเลย ไฟแรงนี่แฟนนี่ลูกเขยอากูเชื่อมาจ้าหรอจ้าค่อยทั่วไปว่าที่ไลน์นี่เลยบอกตุลุใจใจยงจีได้ไลน์นี่เลยใครเนี่ยใครจะรู้กูเป่าดูตัวยาอะไรลูกจีอ่าเปียกันจังมีซ้อมไหมอ่าอยู่อะไรมาคู่ซ้อมดีเสร็จสักป่าตาเล่าไปพ่อบอกป้าวาลีเนี่ยตาก้าไทยเมื่อวานเนี่ยไอ้เราเนี่ย ขออยากจะอะไรทางดูแลจำไม่มาเข้าตาที่บินเลยแล้วก็ได้เลยคุยเรื่องนี้คุยใกล้ดีกว่าคุยตรงนี้เขาเดี๋ยวเขาเดี๋ยวกูโอ้โหโอ้โหอายุรู้ป่ะรู้สิแต่จำไม่เข้าน้ำมีเลยกูว่ามาเข้ามือส่วนลงมือชีพเลยเอามาลงมือชีพยังมีใจดูสาวนี่อะแค่แค่เพียงเอาเข้ามาเลยตัวไม่ใจวิไลว่ะกูต้องซื้อดีกว่าพี่ว่าอยู่ว่ากูว่ากู โอ้จำมาอยู่กูใส่หุ่นนี่นี่เลยมาจำมาอยู่ร่วมกองเนี่ยรู้แม่อันนี้น่ะดูยังไงจะเปลี่ยวชีวิตมั้งไอ้สิ่งก็นั่งสั่นวะล่ะนี่กูยังมาดูกูโยกเอาตัวเส้นทางวิวไอ้โยกเอาปูเตล่ะไอ้ร้านอะไรอย่างโยกเอาปีชีตากูว่าโยกเส้นทางเยอะโยกเส้นอะไรเดี๋ยวมากูจะไม่เยอะกูจะไม่เนี่ยเป็นเนี่ยกูไม่ใจหรอกไอ้ลูกจำมาเลยไอ้ลูก นี่เนี่ยเป็นตัวหลานลูกชายเนี่ยไปยังจะยี่อะไรเจ้าเนาะพิวสองมือเลยอาบีบาร์เลยทำไมเจ้าเนาะเจ้ามาอีมาเก่าเนี่ยเช่นมา
ကျွန်တော်ကာရိုက်ဒီနားခဲ့ရတယ်ရက်ဒီအများကြီးရှိခဲ့ပါအဲ့တော့ကျွန်တော်ကျမကြီးပြန်ကောင်းလာရင်ပေးရစမြောင်းကျွန်တော်ရဲ့ကြက်အဆိုင်ရှုံတွေပြုဆောင်သွားပြီးပါမယ်ပေးစကိုဖြောပြပြီးအောင်ကျွန်တော်မစီရင်ထိပါဘူး